สาบีตัวยารู้ที่กอลันเลยอมารู้โปรตีนไม่ยาบ่เนาะช่องนี้จะอมารู้มาเปรียบเปรียบเอากว่าก็ช่องนี้อ่ะยังกอลันนี่แหละตีนไม่ได้จ้ะกอลันหน้าแท็กเลยอนาคตจ้ะรอกูเลดาวน์เลยหอบีเนาะแอบตามไปตั๋วโดดตัวยารู้ดีกู small size เนี่ยซวยได้ซะชะปုံตะปုံโอ้อพอร์ตตี้ซวยได้พี่ยังเบี้ยโอ้บลาวเช่มั้ยจ้ะตัวยารู้กอลันตัดได้ဆိုလို့ရှင်1 2 1.5 เช่เลยอ่ะด้วยตัวยาดีแบชั้นကို1เช่ไล่တယ်เช่ပြီးရင်เปกွေပြန်ไว้เลยแค่นั้นเนี่ยအဲ့ဒီနောက်ချမ်းလေပင်ပါအဲ့နောက်ချမ်းလေပင်ပါတစ်ချက်ပြီးသားကိုပြန်တိုင်းကြည့်လိုက်တိုင်းကြည့်လိုက်တဲ့အချိန်မှာ8စင်တီမီတာရှိတယ်8စင်တီမီတာနောက်ချမ်းလေပင်ပါရဲ့အကျယ်ပြီး8စင်တီမီတာပြီးရင်ရှေ့ချမ်းသွားမယ်ရှေ့ချမ်းအပေါ်ပူတာအောက်ကိုပူတာအဘေးကိုပူတာပဲဟုတ်ပြီနော်ဒီပိုင်းဆိုလို့ရှိရင်အမားတို့ဒီကျယ်သီးစတတ်မှာယင်မြင်းရစတတ်မလားယင်ထိတ်တက်ရစတတ်မလားယင်ကျယ်မြောက်ကို5စင်တီမီတာစင်မီတက်မလားအဲ့လားတော့ကိုယ့်အကိုလိုချင်တဲ့လေပင်အကျအောင်ယူလို့ရတယ်ဒီရတော့အခုယင်မြင်းနဲ့တက်တက်ကိုนี่จะเอาเจดีซ่าผ่าไปบ่เนาะเจดีซ่าตัดเลยพี่ยินดีนะมาเจดีทัศษาเจดีทัศษา2ซมอยู่ไล่ได้ครับพี่นะ2ซมอยู่แล้วค่าเสียแล้วกว่ากูใจตะโลปางลงยาได้อะกูดีอ่ําก็นี่พี่รอตัวเราดีเนี่ยมาเจดีซ่าตัดเลยหอบพี่ชื่อแจ้มมาหน้าแจ้มมาบลาวเฉยทาเลยเลยเป็นบากูติ๊ดเฉยทาได้ชื่อแจ้มมาเลยเปลี่ยนพี่รอติ๊ดเปลี่ยนเฉยไปบาเชื่อฮาร์ดอันแรกกูพี่อารุดีบานเนี่ยสาวมาเลยจ้ะที่มาเลเวนผ่าถ่ายอันแรกชื่อเลยติดละส่งมาชื่อเลยไอ้ส่งมาเนี่ยคนหน้าก็ติดเชื่อฮาร์ดอันแรกเนี่ยกูมีเผาะตะจองซวยไล่ป่ะครับพี่เนาะมีเผาะตะจองซวยพี่ตาพี่กูพี่อารุซวยทาพี่พี่ซวยพี่ว่าพี่ဆိုလို့ရှိရင်ဒီเลเวนထက်เลเวนထက်ကနေအရင်တော့ဆိုပြီးတော့အပြင်တက်ထွက်တယ်လေတက်ထွက်တယ်အဲအခုကကြတက်မထွက်တော့ဘလောက်ထွက်မလဲဆိုတော့ 3.5 cm အပြင်ထွက်မယ်ဒီပဲပြီးဒီစတာမှတ်ကနေနော် 3.5 cm အပြင်ထွက်မယ် 3.5 ပေါ့နော်အဲ့အမှတ်နဲ့ခဏကခြေသီးတလုံးအမှတ်နဲ့ကိုပြန်ပြီးတော့မြင်းတစ်ချောင်းဆွဲမယ်မြင်ရတာခဲ့တယ်နော်မြင်ရနော်အားဆိုလို့ရှိရင်ပြန်ပြောပြမယ်တစ်ချဲ့ပြီးတော့ဒီဒေါင်းနဲ့မြင်းတစ်ချောင်းဆွဲတယ်ဒီမူလလေပင်အမှတ်ကနေအပြင်3.5အနေအမှတ်ပြီးတော့ခြေသီးနောက်ဆုံးအမှတ်နဲ့ဆွဲဒီနေရာဒီကော်လန်ခေါချောင်းမြင်းဖြစ်သွားမယ်နော်ကော်လန်ခေါချောင်းဒီနန်းနန်းနော်ကော်လန်ခေါချောင်းမြင်းဟုတ်ပြီနော်ကော်လန်ခေါချောင်းမြင်းဖြစ်သွားပြီပြီးွားပြီဆိုလို့ရှိရင်တရားတို့ဒီခုနနောက်ချမ်းကလေပင်ဘက်ကဘယ်လောက်ရှိလဲ8ရှိရဲ8စင်တီမီတာရှိရဲဒီထိတ်ကနေပြီးတော့နော်ဒီထိတ်ကနေပြီးတော့8စင်တီမီတာစုံမှတ်ကိုယူလိုက်မယ်ဟုတ်ပြီနော်ခဏလေးရပ်ပြီးချဲ့ထားတဲ့ဒီအမှတ်ကနေပြီးတော့8စင်တီမီတာယူမယ်ဘေးကိုဘယ်လောက်ချဲ့မယ်ဆိုတော့ 3.5 ဒီဘက်ကိုပြန်ယူမယ်ဒီကောင်က8စင်တီမီတာဒီကောင်ကကြတော့ 3.5 စင်တီမီတာအဲဆိုလို့ရှင်ဒီလိုဖြစ်သွားပြီဟုတ်ပြီနော်အဲဆိုလို့ရှင်ရမယ်ပြီးွားပြီဆိုလို့ရှင်ရင်တရားတို့ဒီကောင်လေးကို 3.5 အကောင်လေးကိုအောက်ကိုဒေါင်းမှန်လေးဆွဲချပေးအဲဆိုဒီကွာဝီလီက 3.5 လေးဖြစ်သွားမယ်ဟုတ်ပြီနော်ပြီးွားပြီပြီးရင်ကောက်ကော်လန်တင်တော့အမတို့ဒီအောက်ကိုဘလောက်ဆင်းလဲဆိုတော့1 cm ဆင်းဒီထိတ်အမှတ်နဲ့ပြန်ဆက်ဒီထိတ်အမှတ်နဲ့ပြန်ဆက်လိုက်တယ်ဆက်ပြီးဆိုလို့ရှင်မူလမြင်ကဒီမှာရှိရဒါမူလအလယ်မြင်အလယ်မြင်ကနေကိုယ့်ကိုကြိုက်တဲ့လောက်ကော်လန်ကိုထွက်လိုက်လို့ရတယ်ဟုတ်ပြီနော်ကော်လန်ကိုကြိုက်တဲ့လောက်ထွက်လို့ရတယ်တရားကြတော့မူလအလယ်အမှတ်ကနေအမားတို့ဘလောက်ယူပြမလဲဆိုတော့ 6.5 cm ယူပြမယ် 6.5 cm ဟိုတနည်းချုပ်ထားတဲ့အစင်းလေးက 6.5 နဲ့ယူထားလို့ 6.5 နဲ့ယူပြလိုက်တယ်နောက်ဆုံးအမှတ်နဲ့ခနာကခြေသီးတက်မယ်ဆိုရင်အမှတ်နဲ့ကိုပြန်ဆက်မယ်အဲဆိုလို့ရှိရင်ကော်လန်တဆင့်ရသွားပြီနောက်တဆင့်ယူမယ်နောက်တဆင့်ယူဖို့အတွက်အကြောင်းပြောင်းပြပေးမယ်နောက်တဆင့်ယူဖို့အတွက် 6.5 တရားနဲ့အထဲကို3ပြန်ဝင်လိုက်အထဲကို3 cm ပြန်ဝင်လိုက်ဝင်ပြီးရင်အပေါ်ဒေါက်မှန်4ခွဲဒေါက်မှန်တက်လိုက်4ခွဲ4.5 cm ဒေါက်မှန်တက်လိုက်ဒီနာတီ90ဒီဂရီတောင်းမှန်ဖြစ်ရမယ်အတီ၄ခွဲလေးဟုတ်ပြီနော်အဲ့ဟာနဲ့ခုန3ခွဲအမှတ်နဲ့ကိုပေကွေးလေးခိုးပြီးတော့ပြပြလေးပြန်ဆက်လိုက်ပါအဲ့ဆိုညာကော်လန်ကြီးကော်လန်ကုတ်ကော်လန်အစမ်းလေးရပါပြီရပါပြီဆိုလို့ရှင်ပြရတို့ဒီဒါလေးကိုဖြတ်ပြမယ်အမတို့ကိုဖြတ်ပြမယ်ဖြတ်ပြမယ်
เอาไปถ้าสูรุษเนี่ยจะมีอะไรมาพอแล้วเขาจะช่วยจะมีอยู่ใช่ไหมน่าไปดูถ้าก็แล้วเขาจะมีจิตรุษจะทำอะไรเรื่องการเรียนมาที่มันที่มีเทคนิคการเรียนขนาดนี้ถ้าสูงจิตรุษจะทำไปที่กางเลียจีน่ามาจิตรุษเลยดาว D 3.5 สร้างเลยปงดีมาหกหูกว่ากูใส่ดีเลยยาเลยจีเลยยาแต่เมื่อ 3.5 กับปูสายด้วย 3.5 เนี่ยเต็มไปเลยที่กลางนี้อ่ะดีลูรีชูไลมาหน้ากูจีไลเลกรงลีที่ตาบีถ้ากับพอแล้วถ้าลีที่ตาบีนี่มันจะเกี่ยวกันเอาไปนะถ้าสูรุษจีหน้ากับเลยดาวลีดีเลยดาวเบียร์อ่ะกูดีลูกุยนี่เลยกลางนี้ดีละกุยนี่เลยปฐมาสินเลยดีสินเลยตัดยาสินอาจารย์ดีสินเลยถ้าก็อามารูพี่ชอบกามาเอาไปนะก่อนแรกเนี่ยเด็กขาใจก็ก่อนแรกเราตัวเนี่ยชอบเลยเนี่ยชอบเบียร์ก็สาจาร์เนี่ยเทไลน์ที่ก่อนแรกนี่ยาวไปเอาไปนะอาศัยก่อนแรกเขาจะเนี่ยทีไลน์ที่ทำดีงามมาสักจังไปคุยชินเลยนะเราไม่มีอะไรนะเอาไปอาสูรุษเนี่ยนั่งเส้นก่อนแรกนี่เนี่ยเรื่องนี้ยาวไปจ้า